ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܒܬ ܗܡܙܡܚ ܒܣ ܕܡܝܩܪ ܒܒܘܟ ܘܝܡܘܟ. ܐܗܐ ܦܘܩܕܢܐ ܩܕܡܝܐ ܡܢ ܠܘܚܐ ܬܪܝܢܐ ܕܡܪܝܐ ܐܠܗܐ ܩܡ ܝܗܒܠ ܠܗ ܩܐ ܡܘܫܐ ܘܩܐ ܟܠܗ ܒܪܢܫܘܬܐ، ܕܩܡ ܡܬܒ ܠܗ ܐܗܐ ܦܘܩܕܢܐ ܩܡ ܦܘܩܕܢܐ ܕܠܐ ܙܢܬ ܘܠܐ ܩܛܠܬ ܡܢ ܐܢܢܩܝܘܬܐ. ܐܢ ܐܪܒܥܐ ܦܘܩܕܢ̈ܐ ܩܕܡܝ̈ܐ ܕܝܗܘܐ ܐܣܝܪ̈ܐ ܒܡܪܝܐ ܐܠܗܐ، ܡܚܒܬ ܠܡܪܝܐ ܐܠܗܘܟ ܒܘܫ ܡܢ ܓܢܘܟ، ܒܘܫ ܡܢ ܚܝܠܘܟ، ܘܠܐ ܝܡܬ ܒܫܡܐ ܕܡܪܝܐ ܐܠܗܘܟ ܒܕܘܓܠܐ ܘܫܪܟܐ ܕܝܗ. ܠܘܚܐ ܬܪܝܢܐ ܗܡܙܘܡܐ ܝܠܗ ܒܣ ܕܡܝܩܪ ܒܒܘܟ ܘܝܡܘܟ. ܐܢܝ ܐܫܬܐ ܦܘܩܕܢ̈ܐ ܐܚܪ̈ܝܐ ܕܩܡ ܝܗܒܠ ܠܗܘܢ ܕܝܢܐ ܐܣܝܪ̈ܐ ܒܦܘܠܚܢܐ ܕܒܪܢܫܐ ܥܡ ܒܪܢܫܐ ܕܐܟܝ ܓܪܓ ܚܝܐ. ܡܝܩܪ ܒܒܘܟ ܘܝܡܘܟ ܐܚܘܢܝ. ܩܡܘ؟ ܒܐܡܪܐ ܩܕ ܝܪܝܟܝ ܝܘܡܢܘܟ ܘܗܘܝ ܠܘܟ ܛܒܬܐ ܥܠ ܐܪܥܐ ܕܝܗܒܠܗ ܝܠܗ ܡܪܝܐ ܐܠܗܐ ܩܐܠܘܟ. ܬܢܝܢ ܢܡܘܣܐ 5. ܡܝܩܪ ܒܒܘܟ ܘܝܡܘܟ، ܕܥܒܪܝ ܝܘܡܢܘܟ ܒܣܝܡܘܬܐ. ܩܡܘ؟ ܡܦܫܡܢܬܐ ܝܠܗ ܕܗܡܙܡܚ ܒܣ ܕܐܗܐ ܦܘܩܕܢܐ، ܣܒܒ ܒܚܙܝܐ ܝܘܚ ܠܙܠܘܡܝܐ ܕܒܪܢܫܐ ܒܬܪ ܕܝܠܗ ܓܪܘܘܣܐ ܥܠ ܐܒܗ̈ܐ ܕܝܠܗ ܥܒܕܗ. ܒܚܫܒܐ ܝܠܗ ܓܢܗ ܝܠܗ ܦܪܡܝܢܐ ܘܐܢܝ ܗܝܟ ܡܢܕܝ ܠܐ ܦܪܡܝ. ܐܝܢܐ ܡܘܕܝ؟ ܐܢܝ ܕܝܢܐ ܡܣܚܘܪܐ ܒܒܒܗ ܘܝܡܗ، ܐܢܝ ܕܠܐ ܝܢܐ ܒܕܒܩܐ ܩܕܪܐ ܘܒܙܠܡܐ ܝܢܐ ܠܐܒܗ̈ܐ ܒܬܪ ܕܝܢܐ ܥܒܪܐ ܒܫܢ̈ܐ. ܚܘܫ ܚܘܫ، ܐܝܟ ܕܐܡܪܝ، ܚܘܫ، ܕܘܠܗ ܚܘܪܦܐ ܗܘܐ، ܠܐ ܝܠܗ ܒܝܕܥܝܐ ܡܘ ܝܠܗ ܗܡܙܘܡܐ. ܐܢܝ ܕܡܣܚܪܐ ܕܐܡܪܝ ܒܒܝ ܝܡܝ ܝܢܐ old fashion ܘܠܐ ܦܪܡܝ ܗܝܟ ܡܢܕܝ. ܐܢܝ ܕܢܟܦܝ ܒܒܒܗ ܘܝܡܗ، ܒܐܡܪܐ ܝܠܗ ܟܬܒܐ ܥܠ ܒܪܢܫܐ ܦܟܝܠܐ، ܗܕܟܐ ܝܠܗ ܒܐܡܪܐ. ܗܐ ܒܐܡܪܐ ܥܝܢܐ ܡܣܚܪܢܬܐ ܒܒܒܗ ܘܕܡܣܠܝܐ ܠܡܫܬܡܥܢܘܬܐ ܕܝܡܗ، ܒܬ ܒܙܐ ܠܗ ܩܪܓܐ ܕܕܫܬܐ ܘܒܬ ܐܟܠܝ ܠܗ ܙܝܐ ܕܢܫܪܐ. ܗܐ ܐܚܘܢܘ̈ܬܝ، ܐܢܬ ܝܘܬ ܡܣܚܘܪܐ ܐܕܝܘܡ ܝܡܘܟ ܘܒܒܘܟ ܕܝܢܐ ܥܒܝܪܐ ܒܫܢ̈ܐ. ܐܢܬ ܠܐ ܝܘܬ ܒܕܒܩܐ ܩܕܪܐ ܘܒܚܫܒܐ ܕܘܢܐ ܚܘܪܦܐ ܘܦܠܝܛܐ ܡܢ ܗܘܢܐ ܘܠܐ ܝܢܐ ܒܝܕܥܝܐ ܡܘ ܝܢܐ ܗܡܙܘܡܐ. ܕܐܬܝ ܠܘܟ ܝܘܡܐ، ܐܘܦ ܐܢܝ ܗܕܟ ܒܬ ܥܒܕܝ ܒܝܘܟ. ܐܢܝ، ܐܝܟ ܕܝܠܗ ܒܐܡܪܐ ܓܘ ܟܬܒܐ ܕܡܬܠ̈ܐ، ܐܢܝ ܕܡܚܪܒܝ ܠܒܒܗ ܘܝܛܪܕܝ ܠܝܡܗ، ܐܢܝ ܝܢܐ ܒܢܘܢ̈ܐ ܕܢܟܦܬܐ ܘܢܟܦܬܐ ܝܢܐ. ܣܒܒ ܝܢܐ ܕܠܐ ܐܝܩܪܐ ܩܐ ܒܒܐ ܘܝܡܗ. ܐܢܝ ܕܡܣܚܪܝ، ܐܢܝ ܕܠܝܬ ܠܗܘܢ ܗܝܟ ܐܝܩܪܐ ܐܚܪܢܐ ܩܐ ܐܒܗ̈ܐ، ܒܚܫܒܐ ܝܢܐ ܦܠܝܛܐ ܝܢܐ ܡܢ ܗܘܢܐ ܘܕܘܢܐ ܚܘܪܦܐ. ܐܚܘܢܝ، ܗܘܝ ܗܫܝܪ ܠܡܢܕܝ ܕܝܘܬ ܥܒܕܐ. ܣܒܒ ܐܢܫ̈ܐ ܡܣܚܪܢ̈ܐ ܦܬ ܐܠܗܐ ܠܐ ܚܙܐ ܠܗ. ܐܢܫ̈ܐ ܙܠܘܡܐ ܦܬ ܐܠܗܐ ܠܐ ܚܙܐ ܠܗ. ܘܐܚܢܢ ܗܕܟܐ ܝܠܗ ܡܠܘܦܢ ܟܬܒܐ. ܓܘ ܡܘܬܒܐ ܕܕܡܝܩܢ̈ܐ ܠܐ ܝܬܒ ܐܠܐ ܒܢܡܘܣܐ ܕܡܪܝܐ ܨܒܝܢܐ. ܒܐܡܪܐ ܓܘ ܡܘܬܒܐ ܕܡܣܚܪܢ̈ܐ ܠܐ ܝܬܒ ܠܝ، ܐܠܐ ܒܢܡܘܣܐ ܕܡܪܝܐ ܓܘܓ ܠܝ. ܠܐ ܐܝܟ ܒܪܢܫܐ ܕܝܠܗ ܥܒܕܐ ܥܒܕܢ، ܠܐ ܐܝܟ ܒܪܢܫܐ ܕܝܠܗ ܦܠܚܐ ܦܠܚܢ، ܐܠܐ ܒܢܡܘܣܐ ܘܪܙܝܘܬܐ ܕܡܪܝܐ ܥܒܕܢ. ܡܘ ܝܠܗ ܪܙܝܘܬܐ ܕܡܪܝܐ؟ ܡܝܩܪ ܠܒܒܘܟ ܘܝܡܘܟ، ܕܝܪܝܟܝ ܝܘܡܢܘܟ، ܘܚܙܝܬ ܛܒܬܐ ܓܘ ܐܪܥܐ ܕܝܘܬ ܥܒܪܐ ܐܠܗ. ܡܘܕ ܐܪܥܐ ܘܡܘܕ ܝܘܡܢ̈ܐ؟ ܠܐ ܝܠܗ ܡܥܢܝܐ ܒܬ ܗܘܝܬ 960 ܫܢ̈ܐ ܒܚܝܬ، ܣܒܒ ܐܢ ܕܟܝ ܠܗ 960 ܫܢ̈ܐ ܕܝܘܡܬ̈ܐ ܘܫܪܐ ܐܝܟ ܓܘ ܥܬܝܩܬܐ، ܐܘܦ ܙܐ ܡܝܬ ܠܗ. ܒܒܢ ܝܥܩܘܒ، ܗܘ ܕܥܘܠܕܝ ܠܗ ܠܒܒܗ ܐܝܣܚܩ، ܘܪܫ ܫܩܝܠܐ ܠܗ ܒܘܪܟܬܐ ܕܐܚܘܢܗ، ܚܝܐ ܠܗ ܝܘܡܢ̈ܐ 130 ܫܢ̈ܐ، 136 ܫܢ̈ܐ ܚܝܐ ܠܗ. ܐܝܓܗ ܕܒܒܢ ܝܥܩܘܒ ܟܠܐ ܠܗ ܩܡ ܦܪܥܘܢ، ܩܡ ܒܩܪܗ ܦܪܥܘܢ، ܐܡܪܗ ܟܡܐ ܫܢ̈ܐ؟ ܐܡܪܗ ܝܘܡܢ̈ܐ ܕܓܪܝܒܘܬܝ ܡܪܝܪ̈ܐ ܝܗܘܘ، ܐܝܢܐ 130 ܫܢ̈ܐ. ܩܡ ܩܪܝ ܠܗ ܝܘܡܢ̈ܐ ܕܓܪܝܒܘܬܐ ܘܡܪܝܪܘܬܐ. ܩܡܘ؟ ܚܙܐ ܠܗ ܝܘܡܢ̈ܐ ܟܘܡܐ ܓܘ ܐܝܕܬ̈ܐ ܕܐܚܘܢܗ. ܚܙܐ ܠܗ ܝܘܡܢ̈ܐ ܟܘܡܐ ܓܘ ܐܝܕܬ̈ܐ ܕܚܡܝܢ̈ܐ، ܗܘ ܕܩܡ ܥܠܕܝ ܠܗ. ܚܙܐ ܠܗ ܝܘܡܢ̈ܐ ܟܘܡܐ ܓܘ ܚܝܘܬܗ ܡܪܝܪܘܬܐ ܘܙܕܘܥܬܐ. ܐܢܝ ܝܢܐ ܝܘܡܢ̈ܐ ܕܗܘܝ ܝܘܡܢܘܟ ܒܣܝܡ̈ܐ، ܐܘܦܢ ܗܘܝ ܟܪܝܐ، ܒܣ ܒܬ ܗܘܝ ܡܐܟ ܝܘܡܢ̈ܐ ܝܪ̈ܝܟܐ. ܚܙܝܬ ܛܒܬܐ ܠܐܪܥܐ ܕܝܘܬ ܥܒܪܐ ܐܠܗ، ܐܪܥܐ ܕܡܠܟܘܬܐ. ܐܝ ܕܝܠܗ ܝܗܒܠܗ ܡܪܝܐ ܐܠܗܐ ܩܐܠܘܟ. ܩܕ ܥܒܪܬ ܐܠܗ، ܕܚܙܬ ܠܗ ܘܫܩܠܬ ܣܗܡܐ ܡܢܗ. ܠܐ ܗܘܬ ܟܠܝܐ ܡܢ ܕܐܢܝ ܕܗܘܝ ܟܠܝܐ ܩܡ ܬܪܥܐ. ܝܥܢܝ ܡܘ ܐܡܪܚ؟ ܐܢܝ ܕܐܢܝ ܐܢܫ̈ܐ ܡܣܚܪ̈ܢܐ. ܡܝܩܪ ܠܒܒܘܟ ܘܝܡܘܟ، ܕܝܪܟܝ ܝܘܡܢܘܟ، ܘܚܙܬ ܛܒܬܐ ܠܐܪܥܐ ܕܝܘܬ ܥܒܪܐ ܐܠܗ. ܐܝܢܐ ܡܘ ܐܡܪܚ ܩܐ ܕܐܢܝ ܕܝܢܐ ܨܥܘܪ̈ܐ، ܩܐ ܕܐܢܝ ܕܝܢܐ ܗܡܙܘܡܐ ܗܡܙܡܢ̈ܐ ܚܪܒܐ ܥܠ ܒܒܐ ܘܝܡܐ، ܩܐ ܕܐܢܝ ܕܠܐ ܝܢܐ ܡܝܩܘܪܐ، ܩܐ ܕܐܢܝ ܕܡܫܡܥ ܠܗܘܢ ܩܐ ܝܡܐ ܘܒܒܐ ܗܡܙܡܢ̈ܐ ܕܡܪܝܪܘܬܐ، ܩܐ ܕܐܢܝ ܕܝܢܐ ܒܫܩܠܐ ܙܘܙ̈ܐ ܕܐܒܗ̈ܐ ܘܒܙܠܡܐ ܐܠܝܗܝ، ܩܐ ܕܗܘ ܓܘܪܐ ܘܗܝ ܒܟܬܐ، ܐܢ ܝܠܗ ܟܠܬܐ، ܐܢ ܝܠܗ ܒܪܬܐ، ܐܢ ܝܠܗ ܚܬܢܐ، ܝܢ ܐܢ ܝܠܗ ܒܪܘܢܐ، ܐܢܝ ܕܝܢܐ ܒܫܩܠܐ ܘܚܘܟܡܐ ܕܘܠܗ ܝܗܒܐ ܙܘܙ̈ܐ ܩܐ ܕܐܢܝ ܕܝܢܐ ܣܒ̈ܐ ܩܕ ܬܓܒܪܝܬܘܢ ܒܗܩܘܬܐ. ܕܘܠܗ ܡܪܝܐ ܐܠܗܐ ܝܗܒܐ ܗܩܘܬܘܟܘܢ ܩܕ ܝܗܒܝܬܘܢ ܗܩܘܬܐ ܕܒܒܘܟܘܢ ܘܝܡܘܟܘܢ، ܣܒܒ ܝܕܥ ܠܘܟܘܢ ܐܢܫ̈ܐ ܛܡܥܟܪ̈ܐ ܝܬܘܢ، ܐܝܢܐ ܠܐ ܥܒܕܝܬܘܢ ܗܝܟ ܡܢܕܝ ܚܘܪܝ ܩܐ ܐܠܗܐ. ܐܢ 500، 600 ܕܘܠܪ̈ܐ ܕܝܬܘܢ ܒܫܩܠܐ ܕܝܘܡ ܝܘܡܐ، ܒܫܩܠܐ ܝܬܘܢ ܒܙܠܡܐ ܠܕܗܘ ܦܪܨܘܦܐ، ܡܘܕܝ ܦܬܐ ܕܐܠܗܐ ܒܚܙܝܬܘܢ ܝܐ ܒܪܢܫܐ ܒܛܝܠܐ ܘܠܐ ܘܒܨܘܪܐ ܗܝܡܢܘܬܐ؟ ܐܢܬ ܝܘܬ ܒܫܩܠܐ ܝܡܘܟ ܘܪܦܘܝܐ ܓܘ rehab ܝܢ ܓܘ nursing home، ܣܒܒ ܠܝܬ ܠܘܟ، ܕܘܬ ܒܠܝܓܐ ܒܫܗܘܬܝܬܘܟ، ܒܚܘܒܐ ܕܓܢܘܟ، ܠܝܬ ܠܘܟ ܚܕ ܬܓܒܪ، ܒܠܝܓܐ ܓܡܘܥܐ ܡܠ ܘܚܙܝܢܐ ܐܪܥܢܝܐ، ܘܫܒܝܩ ܠܘܟ ܠܡܠ ܘܚܙܝܢܐ ܫܡܝܢܝܐ ܕܝܗܘܐ ܐܘܐ ܚܕ ܡܢ ܦܘܩܕܢ̈ܐ ܒܬ ܡܥܒܪܘܟ ܡܢ ܡܠܟܘܬܐ، ܬܓܒܪܬ ܘܡܝܩܪܬ ܠܒܒܘܟ ܘܝܡܘܟ، ܩܕ ܚܙܬ ܛܒܬܐ ܐܚܘܢܝ. ܐܢ ܙܘܙ̈ܐ ܕܝܠܗ ܝܗܒܐ ܚܘܟܡܐ، ܩܡܘ ܝܢܐ ܩܐܠܘܟ؟ ܡܬܢ ܓܘ ܓܝܒܐ ܕܝܡܝ، ܗܘ ܒܪܝܟܐ ܝܡܝ ܩܐܠܟܝ، ܐܢܐ ܒܬ ܥܒܕܢ ܩܐܠܟܝ ܚܘܪܝ. ܣܒܒ ܝܠܗ ܦܘܩܕܢܐ ܡܢ ܚܘܒܝ ܩܐܠܟܝ، ܥܠ ܕܗܘ ܟܫܚܐ ܕܟܫܚ ܠܟܝ ܩܐܠܝ ܓܘ ܟܠ ܝܘܡܢ̈ܐ ܕܚܝ̈ܝ. ܠܐ ܐܢܐ ܒܓܠܛܢܗ ܘܒܫܩܠܢܗ ܡܢܟܝ، ܘܚܪܬܐ ܒܡܚܙܢܟܝ ܝܘܡܢ̈ܐ ܟܘܡ̈ܐ ܙܐ ܒܗܡܙܡܢ̈ܝ ܘܦܘܠܚܢ̈ܝ. ܒܪܦܢܟܝ ܡܐܟ ܚܕ ܕܐܢܝ ܕܝܢܐ ܪܘܦܐ ܓܘ ܒܝܬ ܐܣܝܪ̈ܐ، ܓܘ jail ܝܠܗ، ܠܐ ܡܨܐ ܓܘܓܐ ܘܦܠܛܐ ܘܥܒܪܐ ܘܡܢܕܝ ܕܛܠܒܐ ܠܐ ܥܒܕܐ ܠܗ. ܐܠܐ ܒܬ ܗܘܢ ܟܠ ܝܘܡܐ ܛܪܛܘܡܐ، ܐܠܐ ܒܬ ܐܡܪܢ ܛܪܛܡܢܬܐ ܝܠܗ ܘܡܣܩܘܕܢ ܝܠܗ، ܘܐܝܡܢ ܕܩܝܡܐ ܚܕ ܗܡܙܡܬܐ ܒܣܡܬܐ ܠܐ ܫܡܥܚ ܡܢܗ. ܝܐ ܒܪܢܫܐ، ܐܢ ܗܘܐ ܠܫܢܘܟ ܒܣܝܡܐ، ܩܡܘ ܒܣܩܕܐ ܗܘܐ ܒܛܪܛܡܐ ܗܘܐ ܓܘ ܐܝܕܘܟ؟ ܐܠܐ ܗܘܬ ܐܢܬ ܒܓܢܘܟ ܐܣܝܪܐ ܒܫܗܘܬܝܬܘܟ ܘܚܘܒܐ ܕܓܢܘܟ، ܘܩܫܝܐ ܥܡ ܐܚܘܢܘ̈ܬܘܟ ܘܥܡ ܝܡܘܟ، ܡܘܕܝ ܚܝܪܐ ܒܚܙܬ ܐܢܬ ܕܝܘܬ ܒܩܪܝܐ ܓܢܘܟ ܡܫܝܚܝܐ؟ ܐܢܬ ܝܘܬ ܨܥܘܪܐ ܠܒܒܘܟ ܘܝܡܘܟ، ܕܝܘܬ ܒܐܡܪܐ ܕܘܢܐ ܦܠܝܛܐ ܡܢ ܗܘܢܐ ܘܚܘܪܦܐ ܘold fashion ܝܢܐ ܘܚܙܚ ܐܚܪܢܐ ܡܘ ܒܬ ܐܡܪܬ ܐܠܗ. ܗܕܟܐ ܝܠܗ ܒܐܡܪܐ ܟܬܒܐ ܩܐܠܘܟ، ܒܐܡܪܐ ܐܢܬ ܨܥܘܪܐ ܕܒܒܐ ܘܝܡܐ، ܡܘܬܐ ܒܡܐܬ، ܘܕܡܐ ܥܠ ܩܕܠܐ، ܠܘܝܐ 20. ܘܒܙܐ ܒܕܝܪܐ ܝܠܗ ܡܕܟܘܪܐ، ܒܐܡܪܐ ܐܢܬ ܨܥܘܪ ܠܒܒܐ ܘܝܡܐ، ܦܐܫ ܩܛܝܠܐ، ܣܒܒ ܨܘܥܪ ܠܒܒܐ ܘܝܡܐ. ܐܢ ܓܘ ܥܬܝܩܬܐ ܨܥܘܪܬܐ ܩܐ ܒܒܐ ܘܝܡܐ ܝܗܘܐ ܕܝܘܢ ܕܝܗܘܐ ܡܘܬܐ، ܟܡܐ ܒܘܫ ܪܒܐ ܓܘ ܚܕܬܐ. ܐܢܬ ܝܘܬ ܟܠ ܝܘܡܐ ܡܣܠܘܝܐ ܠܝܡܘܟ ܘܚܫܝܒܐ ܡܐܟ ܚܪܟܬܐ ܓܘ ܐܝܕܬܘܟ، ܢܒܠܬ ܠܗ ܘܡܝܬ ܠܗ ܒܟܝܦܘܟ، ܪܦܬ ܠܗ ܓܘ nursing home ܘܙܘܙ̈ܐ ܒܫܩܠܬ ܠܗ، ܘܠܝܬ ܠܘܟ ܥܕܢܐ ܩܐܠܗ، ܘܕܘܬ ܒܠܝܓܐ ܒܚܝܘܬܘܟ ܘܫܗܘܬܝܬܘܟ ܘܕܘܬ ܣܩܝܕܐ، ܒܠܝܓܐ ܒܩܘܡܪ ܘܒܥܝܬ ܡܒܣܡܬ ܘܒܥܝܬ ܪܘܬ ܘܫܬܬ، ܕܐܬܝ ܠܘܟ ܝܘܡܐ. ܩܡܘ؟ ܣܒܒ ܗܘ ܡܢܕܝ ܕܙܪܥܬ ܠܗ، ܗܘ ܒܬ ܚܨܕܬ ܐܚܘܢܝ. ܐܝܟ ܕܥܒܕ ܠܘܟ ܒܝܬ ܝܡܘܟ، ܐܝܟ ܕܥܒܕ ܠܘܟ ܒܒܘܟ، ܐܝܟ ܕܥܒܕ ܠܟ ܒܒܟ ܘܝܡܟ، ܗܕܟ ܒܬ ܚܨܕܬ ܝܘܡܐ ܐܚܪܝܐ. ܗܕܟ ܒܬ ܚܨܕܝܬܘܢ ܝܘܡܐ ܐܚܪܝܐ ܘܝܘܡܢܘܟܘܢ ܥܠ ܐܪܥܐ، ܒܢܘܢܘܟܘܢ ܗܕܟܐ ܒܬ ܥܒܕܝ ܒܝܘܟܘܢ. ܐܝ ܕܝܠܗ ܫܪܬܐ ܡܢ ܒܚܡܝܢܗ ܘܒܢܘܢ̈ܗ ܛܘܫܝܬܗ ܡܢ ܒܚܡܝܢܗ، ܐܘܦ ܐܝܢ ܗܕܟܐ ܒܬ ܥܒܕܝ ܐܠܗ ܒܕ ܐܬܝ ܠܗ ܝܘܡܐ. ܗܕܟ ܐܘܦ ܒܪܘܢܐ. ܚܘܫ ܝܕܥܝܬܘܢ ܕܝܘܢ ܕܡܪܝܐ ܐܠܗܐ ܝܠܗ ܕܝܢܐ ܟܐܢܐ. ܘܝܗܒܬ ܪ̈ܚܡܐ ܥܠ ܕܐܢܝ ܕܡܚܒܝ ܪ̈ܚܡܐ. ܐܝܢܐ ܐܢܝ ܕܠܐ ܥܒܕܝ ܪ̈ܚܡܐ، ܐܢܝ ܕܝܢܐ ܩܫܝܐ ܕܩܕܠܐ ܘܕܩܪܐ ܠܗ ܓܢܗ ܡܗܘܡܢ̈ܐ، ܗܕܟܐ ܝܠܗ ܒܐܡܪܐ ܡܪܝܐ ܐܠܗܐ ܥܠ ܦܘܡܐ ܕܡܪܝ ܦܘܠܘܣ، ܪܘܚܐ ܕܩܘܕܫܐ ܗܕܟܐ ܝܠܗ ܡܠܘܦܐ. ܒܐܡܪܐ ܐܢ ܝܠܗ ܚܕ ܠܐ ܬܓܒܪ ܠܒܢܝ̈ ܒܝܬܗ، ܝܥܢܝ ܠܕܐܢܝ ܕܝܗ، ܒܐܡܪܐ ܝܠܗ، ܐܢܝ ܕܝܢܐ ܒܢܝ̈ ܒܝܬܗ، ܗܘ ܣܪܝܒܐ ܝܠܗ ܗܝܡܢܘܬܐ ܘܗܘ ܝܠܗ ܒܝܫܐ ܒܘܫ ܪܒܐ ܡܢ ܡܗܘܡܢܐ. ܝܥܢܝ ܠܐ ܝܠܗ ܐܢܫܐ ܡܗܘܡܢܐ. ܗܘ ܕܝܠܗ ܣܪܝܒܐ، ܗܘ ܕܠܐ ܬܓܒܪ ܐܒܗ̈ܐ ܕܝܗ، ܒܢܝ̈ ܒܝܬܗ، ܗܘ ܕܠܐ ܗܝܪ، ܗܘ ܕܠܐ ܡܝܩܪ، ܗܘ ܣܪܝܒܐ ܝܠܗ ܗܝܡܢܘܬܐ ܐܚܘܢܘ̈ܬܝ، ܘܒܩܪܝܐ ܝܠܗ ܐܢܫܐ ܒܝܫܐ ܒܘܫ ܪܒܐ ܡܢ ܝܠܗ ܡܗܘܡܢܐ، ܠܐ ܝܠܗ ܡܗܘܡܢܐ ܐܚܪܢܐ. ܐܝ ܒܩܪܝܬܘܢ ܓܘ ܐܓܪܬܐ ܕܬܣܠܘܢܝܩܝ̈ܐ 1، ܩܦܠܐܘܢ ܕ5، ܓܪܓܐ ܕ8. ܡܘ ܐܡܪܚ ܩܐ ܕܐܢܝ ܕܝܢܐ ܨܥܘܪܐ ܩܐ ܒܒܐ ܘܝܡܐ ܘܡܫܡܘܥܐ ܝܢܐ ܗܡܙܡܢ̈ܐ ܠܐ ܒܣܝܡ̈ܐ ܘܟܪܒܐ ܕܝܗ ܠܐ ܝܢܐ ܒܫܒܩܐ؟ ܒܐܡܪܐ ܝܠܗ ܚܕܐ ܓܗܐ ܐܚܪܬܐ ܓܘ ܟܬܒܐ ܕܡܬܠ̈ܐ، ܒܐܡܪܐ ܡܢ ܕܨܥܪ ܠܒܒܐ ܘܝܡܐ ܒܬ ܟܡܐ ܫܪܝܐ ܓܘ ܚܫܟܐ ܕܠܝܠܐ. ܐܢܝ ܝܢܐ ܕܠܐ ܕܒܩܝ ܐܝܩܪܐ ܩܐ ܒܒܐ ܘܝܡܐ. ܐܢܝ ܕܠܐ ܡܫܡܥܝ ܚܕ ܗܡܙܡܢ ܒܣܡܬܐ ܩܐ ܝܡܗ ܕܝܠܗ ܒܚܝܐ ܟܣܠܗ ܘܒܒܗ ܕܝܢܐ ܡܝܩܘܪ̈ܐ. ܐܢܝ ܝܢܐ ܐܢܫ̈ܐ ܙܠܘܡ̈ܐ ܕܥܒܪܝ ܓܘ ܒܬܘܢ̈ܐ ܕܐܪ̈ܡܠܝܬܐ ܘܫܩܠܝ ܠܗܘܢ، ܒܫܩܠܐ ܝܢܐ ܗܩܘܬܐ ܕܐܝܐ ܝܡܐ ܕܝܠܗ ܐܪܡܠܬܐ، ܘܡܬܒܝ ܓܘ ܓܝܒܗ ܘܒܪܝܫܗ ܒܙܠܡܐ ܝܢܐ. ܐܢܝ ܝܢܐ ܡܪܢ ܐܡܝܪܗ ܝܥܒܪܝ ܓܘ ܒܬܘܢ̈ܐ ܕܐܪ̈ܡܠܝܬܐ ܘܣܠܒܝ ܠܗܘܢ، ܐܝܟ ܕܐܢܝ ܟܗܢ̈ܐ ܕܝܗܘܕܝ̈ܐ ܕܥܒܕܝ ܗܘܘ. ܐܢܝ ܝܢܐ ܐܢܫ̈ܐ ܚܪܒܐ ܕܚܙܝ ܕܝܘܢ، ܘܒܥܝ ܚܙܝ ܝܘܡܢ̈ܐ ܒܣܝܡ̈ܐ ܠܐܟܐ. ܗܝܟ ܝܘܡܐ ܒܣܝܡܐ ܠܐ ܚܙܝ. ܡܒܣܡܐ ܒܬܚܠܦ ܫܬܐ ܕܗܐ، ܒܣ ܗܝܟ ܝܘܡܐ ܫܠܡܐ ܓܘܢܝܐ ܠܐ ܗܘܝ ܠܘܟ، ܘܝܣܘܪܘܟ ܩܛܝܥܐ ܝܠܗ ܡܢ ܡܪܢ. ܗܝܟ ܝܣܘܪܐ ܗܬ ܠܝܬ ܠܘܟ ܡܢ ܡܪܢ. ܪܒܐ ܩܨܬܐ ܐܝܬ ܠܕܐܢܝ ܡܢܕܝܢ̈ܐ ܕܝܘܚ ܒܚܙܝܐ، ܡܣܚܪܬܐ ܒܐܒܗ̈ܐ، ܨܘܪܬܐ ܩܐ ܐܒܗ̈ܐ، ܠܐ ܡܫܬܡܥܢܘܬܐ ܠܐܒܗ̈ܐ. ܗܕܟܐ ܝܠܗ ܗܘܝܐ ܐܢܝ ܝܘܡܢ̈ܐ. ܩܡܘ؟ ܐܓܪܬܐ ܩܐ ܛܝܡܬܐܘܣ ܬܪܝܢܝܬܐ، ܩܦܠܐܘܢ 3 ܓܪܓܐ ܕ1. ܒܐܡܪܐ: ܐܝܢܐ ܕܥܡܘܢ ܓܘ ܝܘܡܢ̈ܐ ܐܚܪ̈ܝܐ ܒܬ ܐܬܝ ܙܒܢ̈ܐ ܪܒܐ ܙܚܡܬ. ܣܒܒ ܒܪܢܫܐ ܒܬ ܗܘܐ ܡܚܒܢܐ ܕܓܢܗ. Of course ܡܚܒܢܐ ܕܓܢܗ. ܐܢܐ ܠܐ ܡܓܒܘܪ ܐܬܘܢ ܬܡܙܢ ܝܡܝ ܘܬܓܒܪܢܗ ܘܐܝܢ ܒܪܝܫܐ ܛܪܛܡܐ ܒܪܝܫܝ. ܕܐܡܪܬ ܡܢܬܐ ܝܠܗ ܥܒܕܐ ܒܪܝܫܐ. ܠܐ ܝܕܥ ܗܘ ܐܢܫܐ ܝܠܗ ܟܠܝܠܐ ܕܝܗ ܗܕܟܐ ܝܠܗ ܒܠܒܫܐ ܗܘ ܝܘܡܐ. ܗܕܟܐ ܒܠܒܫ ܠܗ ܩܡ ܡܪܝܐ ܐܠܗܐ. ܒܠܟܐ ܡܪܝܐ ܐܠܗܐ ܥܒܕ ܪ̈ܚܡܐ ܐܠܘܟ ܡܢ ܣܒܒ ܬܘܓܒܪܘܟ ܠܝܡܘܟ. ܡܚܒܢܐ ܡܘ ܝܢܐ؟ ܒܐܡܪܐ ܡܚܒܢܐ ܕܓܢܬܗ. ܠܝܬ ܠܝ ܐܢܐ ܥܕܢܐ ܩܐ ܝܡܝ، ܠܝܬ ܠܝ ܥܕܢܐ ܬܓܒܪܢܗ، ܐܢܐ ܠܝܬ ܠܝ ܥܕܢܐ ܠܐ ܩܐ ܒܒܝ ܘܠܐ ܩܐ ܝܡܝ. ܩܡ ܡܣܩܕ ܠܢ، ܒܐܬܝܐ ܝܠܗ ܒܬ ܗܘܐ ܠܒܢ ܛܪܛܘܡܐ ܝܠܗ ܘܕܘܠ ܬܝܒܐ ܠܕܗܝ ܩܢܦܐ ܩܡ ܓܫܢܢ. ܐܝܐ ܝܠܗ ܗܡܙܡܢ ܒܢܘܢ̈ܐ ܕܗܕܝܐ. ܐܢܝ ܝܢܐ ܗܡܙܡܢ̈ܐ ܕܝܢܐ ܒܚܫܒܐ ܓܢܗ ܡܗܘܡܢ̈ܐ، ܐܢܝ ܗܝܡܢܘܬܐ ܐܨܠܢ ܣܪܝܒܘܢܐ. ܘܠܐ ܝܕܥܝ ܗܝܡܢܘܬܐ ܡܘܕܝ ܝܠܗ. ܣܒܒ ܒܫܡܛܐ ܝܢܐ ܦܘܩܕܢܐ ܕܐܠܗܐ. ܒܐܡܪܐ ܡܘ، ܐܢ ܐܢܫ̈ܐ ܓܘ ܙܒܢ̈ܐ ܐܚܪ̈ܝܐ ܒܐܡܪܐ ܝܠܗ ܡܪܝ ܦܘܠܘܣ ܒܬ ܗܘܝ ܡܚܒܢ̈ܐ ܙܘܙ̈ܐ. Of course. ܣܒܒ ܐܢܐ ܒܥܝܢ ܦܠܛܢ، ܡܒܣܡܢ، ܐܙܠܢ ܛܥܢ ܩܘܡܪ، ܚܝܢ ܓܘ ܚܕ ܕܘܟܬܐ ܒܣܡܬܐ، ܐܙܠܢ vacation، ܙܘܙ̈ܝ ܡܬܢ ܓܘ ܒܢܝܢ̈ܐ، ܠܝܬ ܠܝ ܥܕܢܐ ܐܢܐ ܩܐ ܒܒܝ ܘܝܡܝ ܬܓܒܪܢ. ܐܢܐ ܦܪܦܠܢ ܝܡܝ ܓܘ nursing home ܘܚܘܫ ܢܘܟܪ̈ܝܐ ܬܓܒܪܝ ܠܗ، ܐܢܝ ܫܩܠܝ ܠܗ ܟܠܝܠܐ، ܐܢܐ ܠܐ ܒܥܝܢ ܟܠܝܠܐ ܕܡܠܟܘܬܐ. ܐܢܐ ܗܡܫܐ ܡܠܟܘܬܝ ܝܠܗ ܐܪܥܢܝܬܐ، ܒܥܝܢ ܙܘܙ̈ܐ، ܒܥܝܢ ܒܘܣܡܐ، ܒܥܝܢ ܚܕܘܬܐ، ܠܝܬ ܠܝ ܥܕܢܐ ܐܘܦ ܩܐ ܒܢܘܢ̈ܝ. ܐܢܝ ܐܢܫ̈ܐ ܗܕܟܐ ܡܓܕ ܕܘܙ ܝܠܗ ܒܐܡܪܐ ܡܪܝܐ ܐܠܗܐ، ܐܠܗ ܝܢܐ ܐܢܫ̈ܐ ܫܘܗܪܢ̈ܐ. ܒܐܡܪܐ ܝܢܐ ܐܢܫ̈ܐ ܡܓܕܦܢ̈ܐ، ܝܢܐ ܐܢܫ̈ܐ ܠܐ ܡܫܬܡܥܢ̈ܐ ܥܠ ܐܒܗ̈ܐ. ܐܢܝ ܝܢܐ ܗܪ ܝܡܐ ܗܘܡܙܡ ܠܗ، ܕܫܬܘܩ ܫܬܘܩ ܐܢܬ ܠܐ ܝܕܥܬ ܗܝܟ ܡܢܕܝ ܠܐ ܗܡܙܡ. ܕܫܬܘܩ ܐܢܬ ܡܐܝܟܐ ܦܪܡܝܐ ܒܕܐܢܝ ܡܢܕܝܢ̈ܐ، ܝܢ ܡܣܚܪܐ ܒܝܗ. ܐܢܝ ܐܢܫ̈ܐ ܗܝܟ ܝܘܡܐ ܠܐ ܚܙܝ ܚܝܪ ܓܘ ܚܝܘܬܐ ܐܚܘܢܘ̈ܬܝ. ܐܢܝ ܐܢܫ̈ܐ ܗܝܟ ܝܘܡܐ ܦܬ ܐܠܗܐ ܠܐ ܚܙܝ ܠܗ ܘܠܐ ܡܠܟܘܬܐ. ܝܘܡܢ̈ܐ ܟܘܡܐ، ܗܘ ܡܢܕܝ ܕܙܪܥܬ ܠܗ ܠܐܟܐ ܥܠ ܐܪܥܐ، ܚܘܫ ܫܡܥ ܐܢܝ ܕܥܒܕܝ ܠܗܘܢ ܐܢܝ ܦܘܠܚܢ̈ܐ، ܗܘ ܒܬ ܚܨܕܬ ܓܘ ܫܡܝܐ. ܗܘ ܡܢܕܝ ܕܝܬܘܢ ܦܠܚܐ ܥܠ ܐܪܥܐ ܗܕܟ ܒܬ ܥܒܕܝ ܒܝܘܟܘܢ ܘܒܢܘܢܘܟܘܢ ܠܐܟܐ ܥܠ ܐܪܥܐ. ܒܙܠܡܐ ܝܬܘܢ ܐܚܬܘܢ ܥܠ ܐܒܗ̈ܐ، ܐܢ ܝܠܗ ܝܡܐ ܐܪܡܠܬܐ، ܐܢ ܝܠܗ ܒܒܐ ܐܪܡܝܠܐ، ܗܘ ܒܚܨܕܝܬܘܢ. ܠܐ ܝܬܘܢ ܒܝܕܥܝܐ ܕܐܟܝ ܥܒܪܝܬܘܢ ܡܠܟܘܬܐ، ܘܠܐ ܝܬܘܢ ܒܝܕܥܝܐ ܣܒܒ ܝܬܘܢ ܥܩܠܕܪ̈ܐ ܩܐ ܒܝܫܬܐ، ܘܝܬܘܢ ܐܢܫ̈ܐ ܚܫܝܡ̈ܐ ܩܐ ܦܘܠܚܢܐ ܛܒܐ. ܒܐܡܪܐ ܝܠܗ ܡܪܝܐ ܐܠܗܐ، ܛܝܦܝ ܝܠܗ ܥܩܠܕܪܐ ܩܐ ܦܘܠܚܢܐ ܕܒܝܫܬܐ، ܐܝܢܐ ܩܐ ܦܘܠܚܢܐ ܛܒܐ ܪܒܐ ܦܫܝܛܐ ܝܠܗ، ܠܐ ܝܕܥ. ܐܚܬܘܢ ܝܬܘܢ ܡܢ ܕܐܢܝ ܐܢܫ̈ܐ. ܚܘܫ ܝܕܥ، ܘܪܘܚܐ ܕܩܘܕܫܐ ܒܓܠܐ ܠܗ ܩܐܠܘܟܘܢ ܐܢܝ ܕܦܠܚܝ ܠܗܘܢ ܐܢܝ ܫܘܠܢ̈ܐ. ܐܟܠܢ̈ܐ ܕܒܬܘܢ̈ܐ ܕܐܪ̈ܡܠܝܬܐ، ܫܩܠܢ̈ܐ ܕܙܘܙ̈ܐ. ܐܢܝ ܕܫܩܠܝ ܠܗܘܢ ܙܘܙ̈ܐ ܕܐܪܡܠܬܐ ܝܢ ܐܪܡܝܠܐ ܝܢ ܐܢ ܐܒܗ̈ܐ ܘܪܦܝ ܠܗܘܢ ܒܢܘܢ̈ܗ ܟܣ ܢܘܟܪ̈ܝܐ. ܐܢܝ ܒܫܡܐ ܒܫܩܠܐ ܝܢܐ ܗܝܪܬܐ ܡܢ ܚܘܟܡܐ ܩܕ ܚܡܝ ܠܗܘܢ ܒܢܘܢ̈ܗ، ܚܪܬܐ ܐܘܦ ܡܫܡܥܬܐ ܐܠܗ ܠܐ ܡܫܡܥܝ. ܘܐܘܪܚܐ ܕܦܠܚܝ ܡܢܗ ܓܘ ܒܝܬܐ ܟܠܗ ܒܙܠܘܡܝܐ ܘܒܗܡܙܡܢ̈ܐ ܠܐ ܒܣܝܡ̈ܐ ܘܒܟܪܒܐ ܘܟܝܢ ܘܨܘܪ̈ܝܬܐ، ܘܐܘܦ ܐܝܬ ܚܕܟܡܐ ܐܘܦ ܡܚܝܬܐ ܡܚܝ ܠܗܘܢ. ܡܪܢ ܡܗܕܝ ܠܗܘܢ ܐܢܝ ܐܢܫ̈ܐ ܘܦܚܠ ܠܗܘܢ ܣܒܒ ܦܬ ܐܠܗܐ ܠܐ ܚܙܐ ܠܗ. ܘܐܝܓܗ ܕܐܬܐ ܚܕ ܩܕܪ ܠܗܘܢ ܝܢ ܐܝܓܗ ܕܗܘܐ ܚܕ ܡܢܕܝ ܠܐ ܕܐܡܪ ܐܚܢܢ ܡܘܚܘܝܕܐ. ܒܐܡܪܐ ܝܠܗ ܡܪܝܐ ܐܠܗܐ ܐܚܬܘܢ ܒܢܝܬܘܢ ܘܐܢܐ ܒܬ ܬܠܚܢ. ܟܠ ܡܢܕܝ ܕܩܝܡܬ ܥܒܕܬ ܠܗ، ܡܪܝܐ ܐܠܗܐ ܒܬ ܗܘܐ ܩܐܠܘܟ ܗܝ ܟܬܘܐ ܕܗܘܝܐ ܓܘ ܥܝܢܘܟ. ܗܝ ܥܕܢܐ ܩܕ ܬܟܪܬ ܕܙܠܝܡܐ ܕܠܐܢܫ̈ܐ، ܠܐ ܝܘܬ ܚܫܝܚܐ ܠܒܘܪܟܬܐ ܐܢܬ. ܠܐ ܚܙܬ ܠܐ ܒܘܪܟܬܐ ܠܐ ܠܐܟܐ ܠܐ ܓܘ ܕܗܝ ܕܘܢܝܐ ܐܚܪܬܐ. ܚܘܫ ܝܕܥܝ ܐܢܝ ܕܝܢܐ ܦܠܚܐ ܐܢܝ ܡܢܕܝܢ̈ܐ. ܐܝܢܐ ܡܘ ܐܡܪܚ، ܡܘ ܡܨܚ ܥܒܕܚ؟ ܐܚܘܢܘ̈ܬܝ، ܐܚܬܘܢ ܕܝܬܘܢ ܦܠܝܚܐ ܐܢܝ ܦܘܠܚܢ̈ܐ، ܐܝܬ ܐܘܪܚܐ ܕܕܝܪܚ؟ ܗܠܒܬ ܐܝܬ ܐܘܪܚܐ ܕܕܝܪܚ. ܡܘܕܝ ܝܠܗ؟ ܡܢܕܝ ܩܕܡܝܐ ܬܝܒܘܬܐ. ܡܘܕܚ ܡܢܕܝܢ̈ܐ ܕܚܘܝܕܘ ܕܚܠܛܢ ܘܫܚܠܦܚ ܠܗ ܐܘܪܚܐ ܕܚܝܘܬܢ ܥܡ ܕܐܢܝ ܐܒܗ̈ܐ، ܥܡ ܕܗܝ ܐܪܡܠܬܐ ܕܝܠܗ ܒܒܘܟ ܫܒܝܩܘ ܒܗܝܒܝܘܟ ܬܓܒܪܬ ܠܗ. ܗܠܒܬ ܠܐ ܝܬ ܬܓܒܘܪܐ، ܡܪܢ ܝܠܗ ܬܓܒܘܪܐ. ܐܝܢܐ ܡܢܕܪܫ ܩܕ ܐܘܦ ܐܢܬ ܫܩܠܬ ܒܘܪܟܬܐ ܡܢܗ، ܩܕ ܥܒܪܬ ܠܚܝܘܬܐ ܒܦܬܐ ܚܘܪܬܐ. ܬܝܒܘܬܐ ܐܚܘܢܘ̈ܬܝ، ܕܥܪܚ ܘܫܚܠܦܚ ܐܘܪ̈ܚܬܢ، ܫܚܠܦܚ ܬܚܡܢܝܬܢ، ܩܕ ܡܨܚ ܦܠܚܚ. ܠܐ ܐܡܪܢ ܝܡܝ ܛܪܛܡܢܬܐ ܝܠܗ ܘܝܡܝ ܙܠܡܬܐ ܝܠܗ ܘܝܡܝ ܟܩܟܩܢܬܐ ܝܠܗ ܘܝܡܝ ܫܘܗܪܢܬܐ ܝܠܗ ܘܝܡܝ ܚܒܗܬ ܚܡ. ܐܢܐ ܕܘܡܪܘܟܘܢ، ܗܘ ܕܠܐ ܦܠܚ ܨܦܝܝ ܥܡ ܒܒܗ ܘܝܡܗ، ܗܘ ܣܪܝܒܐ ܝܠܗ ܗܝܡܢܘܬܐ. ܠܐ ܐܬܐ ܟܠܐ ܓܘ ܥܘܡܪܐ ܥܒܕ ܠܗ ܓܢܗ ܩܕܝܫܐ ܘܐܬܐ ܩܪܘ، ܣܒܒ ܕܝܘܢ ܝܠܗ ܒܫܩܠܐ ܩܐ ܓܢܗ. ܐܝܢܐ ܡܘ ܗܡܙܡܚ؟ ܗܡܙܡܚ ܒܣ ܡܫܬܡܥܢܘܬܐ ܩܕܡܝܬܐ ܗܘܝ ܠܗ ܗܘ ܒܪܘܢܐ، ܒܪܘܢܐ ܘܒܪܬܐ. ܗܘܝܡܘܢ ܡܫܬܡܥܢ̈ܐ ܠܝܡܘܟܘܢ ܒܒܘܟܘܢ، ܦܠܘܚܘܢ ܥܡܗ ܒܢܝܚܘܬܐ. ܕܝܡܘܢ ܐܢܫ̈ܐ ܓܘܪ̈ܐ ܝܢܐ ܘܠܐ ܝܠܗ ܦܝܫܐ ܪܒܐ ܕܦܠܛܝ ܡܢ ܕܐܗܐ ܚܝ̈ܐ. ܐܠܐ ܦܠܘܚܘܢ ܡܢܗ ܒܪ̈ܚܡܐ ܘܚܘܒܐ، ܡܚܙܘܢ ܩܕ ܐܝܓܗ ܕܕܡܟܝ، ܗܝ ܕܡܟܬܐ ܐܚܪܝܬܐ ܗܘܝ ܚܕܝܐ. ܠܐ ܕܡܟܝ ܝܡܘܟ ܘܗܘܝ ܗܘܐ ܠܒܗ ܦܝܫܐ ܡܢܘܟ، ܣܒܒ ܐܗܐ ܠܐ ܝܠܗ ܨܦܝܝ ܩܐܠܘܟ ܐܚܘܢܝ ܓܘ ܝܘܡܐ ܐܚܪܝܐ. ܗܝܟ ܠܐ ܝܠܗ ܨܦܝܝ، ܠܐ ܓܘ ܝܘܡܐ ܐܚܪܝܐ ܘܠܐ ܝܘܡܘܟ ܥܠ ܐܪܥܐ. ܐܝܢܐ ܡܘ ܐܡܪܚ؟ ܡܫܬܡܥܢܘܬܐ ܡܚ ܒܒܢ ܐܝܣܚܩ، ܒܒܢ ܐܝܣܚܩ. ܐܝܓܗ ܕܒܒܢ ܐܒܪܗܡ ܩܡ ܫܩܠ ܠܗ ܩܕ ܢܒܠ ܗܘܐ ܠܗ ܡܣܩ ܗܘܐ ܠܗ ܥܒܕ ܗܘܐ ܠܗ ܕܒܚܐ. ܒܘܩܪܗ ܒܒܢ ܐܝܣܚܩ: ܒܒܝ، ܟܐ ܝܠܗ ܕܒܚܐ ܕܝܘܟ؟ ܡܒܝܘܢܐ ܐܘܐ ܒܒܝ ܕܘܠܗ ܦܠܝܛܐ ܡܢ ܗܘܢܐ، ܐܢܐ ܠܐ ܝܘܢ ܚܙܝܐ ܚܕ ܐܢܐ ܡܣܩ ܕܥܒܕ ܕܒܚܐ ܘܠܝܬ ܡܢܗ ܚܕ ܥܪܒܐ. ܐܡܝܪܗ: ܒܒܝ، ܟܐ ܝܠܗ ܥܪܒܐ ܕܝܘܟ ܕܡܣܩܬ ܠܗ؟ ܡܪܝܐ ܐܠܗܐ ܒܗܕܪ ܩܐܠܗ ܗܘ ܦܐܪܐ، ܘܗܘ ܝܕܥ ܡܘܕܝ ܝܠܗ ܡܗܘܕܪܐ ܩܐ ܓܢܗ. ܡܫܬܡܥܢܘܬܐ ܕܒܒܢ ܐܝܣܚܩ ܠܐܟܐ ܕܣܩ ܠܗ ܡܢ ܒܒܗ، ܕܡܘܚܙܐ ܠܗ ܪܙܝܘܬܐ ܕܒܒܐ، ܒܒܝ ܗܘܝܐ ܐܝܟ ܕܒܥܝܬ ܐܢܬ ܕܣܩܚ ܘܦܝܫܚ ܡܘܩܪܒܐ ܕܒܚܐ. ܣܩ ܠܗ ܒܒܢ ܐܝܣܚܩ ܥܡ ܒܒܢ ܐܒܪܗܡ ܘܩܡ ܡܬܒ ܠܗ ܠܩܝܣܐ، ܠܐ ܗܘܡܙܡ ܠܗ، ܠܐ ܩܡ ܠܗ ܟܪܟܘܪܐ ܘܐܡܪܐ ܡܨܠܝ ܠܝ ܡܢ ܩܝܣܐ. ܐܠܐ ܗܘܐ ܠܗ ܡܫܬܡܥܢܐ ܗܠ ܡܘܬܐ. ܐܝܟ ܒܪܘܢܗ ܡܪܢ ܝܫܘܥ ܡܫܝܚܐ ܕܝܗܘܐ ܡܫܬܡܥܢܐ ܠܒܒܗ ܗܠ ܡܘܬܐ، ܗܠ ܡܘܬܐ ܕܨܠܝܒܐ، ܩܝܡܬܐ. ܝܦܬܚ ܝܗܘܐ ܚܕ ܦܪܨܘܦܐ ܓܘ ܥܬܝܩܬܐ ܒܩܪܝܬܘܢ ܝܦܬܚ ܕܐܝܬ ܗܘܐ ܠܗ ܚܕ ܒܪܬܐ ܝܟܢܬܐ. ܚܙܝܡܘܢ ܒܪܬܐ ܝܟܢܬܐ ܡܫܬܡܥܢܘܬܐ ܕܡܘܚܙܐ ܠܗ ܩܐ ܐܒܗ̈ܗ. ܡܘܕܝ ܝܗܘܐ ܡܫܬܡܥܢܘܬܐ؟ ܡܫܬܡܥܢܘܬܐ، ܒܒܢ ܝܦܬܚ ܝܗܘܐ ܗܘ ܡܗܘܡܢܐ ܕܗܘܡܢ ܠܗ ܒܩܘܠܐ ܕܐܠܗܐ، ܘܛܠܒ ܠܗ ܕܦܪܩ ܗܘܐ ܠܗ ܐܘܓܚܐ ܡܢ ܚܘܟܡܐ ܘܙܠܘܡܝܐ ܕܛܝܦܐ ܕܚܕܪ̈ܘܢܗ. ܐܡܝܪܗ: ܝܐ ܡܪܝܐ، ܐܢܬ ܗܒ ܠܝ ܓܠܝܒܘܬܐ ܘܐܢܐ ܗܘ ܦܪܨܘܦܐ ܩܕܡܝܐ ܕܦܠܛ ܓܘ ܦܬܝ، ܐܢܐ ܡܩܪܒܢ ܩܐܠܘܟ ܕܒܚܐ. ܕܥܪܗ ܝܦܬܚ ܡܗܘܡܢܐ ܘܚܙܐ ܠܗ ܗܝ ܦܪܨܘܦܐ ܩܕܡܝܐ ܕܦܠܛ ܠܗ، ܦܠܛ ܠܗ ܒܪܬܐ ܩܕܡܗ. ܐܡܝܪܗ ܩܐ ܒܪܬܗ: ܝܐ ܒܪܬܝ، ܩܡ ܫܡܛܬ ܠܗ ܠܒܝ. ܐܡܝܪܗ: ܩܡܘ ܒܒܝ؟ ܐܡܝܪܗ: ܣܒܒ ܐܢܐ ܝܗܒܢ ܩܘܠܐ ܩܐ ܡܪܝܐ ܐܠܗܐ، ܗܘ ܦܪܨܘܦܐ ܩܕܡܝܐ ܕܦܠܛ ܓܘ ܐܘܪܚܝ ܒܬ ܡܠܝܢ ܢܘܪܐ ܒܝܗ، ܡܣܩܢ ܕܒܚܐ. ܐܡܝܪܗ: ܒܒܝ، ܥܒܕ ܠܗ ܘܗܘܝܐ ܪܙܝܘܬܘܟ ܓܘ ܟܠ ܡܢܕܝ، ܐܢܬ ܐܝܟ ܕܡܚܒܬ. ܐܠܐ ܗܒ ܠܝ ܐܚܟܝ ܬܠܬܐ ܝܘܡܢ̈ܐ ܕܚܕܝܢ ܒܝܗ ܒܒܬܘܠܘܬܝ ܥܡ ܒܢܬ̈ܐ ܕܡܕܝܢܬܝ، ܕܚܕܚ ܘܙܡܪܚ ܩܐ ܬܠܬܐ ܐܪܒܥܐ ܝܘܡܢ̈ܐ ܘܚܪܬܐ ܗܘܝܐ ܐܝܟ ܕܒܥܝܬ ܘܡܟܡܠ ܟܠ ܡܢܕܝ ܕܝܬ ܩܛܝܥܐ ܩܡ ܡܪܝܐ ܐܠܗܐ. ܡܪܢ ܡܫܬܡܥܢܐ ܝܗܘܐ ܠܒܒܗ ܘܝܡܗ، ܐܝܟ ܕܝܠܗ ܡܚܙܘܝܐ ܓܘ ܠܘܩܐ 2:51، ܐܡܪܐ ܨܠܐ ܠܗ ܥܡܗ ܘܐܬܐ ܠܗ ܠܢܨܪܬ ܘܫܠܡ ܗܘܐ ܐܠܝܗܝ، ܝܥܢܝ ܝܗܘܐ ܡܫܬܡܥܢܐ ܬܚܘܬ ܐܝܕܬ̈ܗ، ܡܝܩܪ ܗܘܐ ܠܗܘܢ. ܡܝܩܪ ܗܘܐ ܠܗܘܢ، ܡܝܩܪ ܠܒܒܘܟ ܘܝܡܘܟ ܐܚܘܢܝ، ܕܝܪܟܝ ܝܘܡܢܘܟ ܚܙܝܬ ܛܒܬܐ ܓܘ ܝܘܡܢܘܟ ܘܝܪܝܟܝ ܝܘܡܢܘܟ ܥܠ ܐܪܥܐ. ܝܘܡܢ̈ܐ ܕܚܙܝܬ ܠܗܘܢ ܒܣܝܡܘܬܐ، ܠܐ ܚܙܝܬ ܝܘܡܢ̈ܐ ܘܚܣܪܬ ܠܗ ܡܠܟܘܬܘܟ. ܐܝܢܐ ܡܘ ܐܡܪܚ ܐܚܪܢܐ ܐܚܘܢܘ̈ܬܝ؟ ܡܢܕܝ ܕܙܪܥܬ ܠܗ ܗܘ ܒܬ ܚܨܕܬ ܠܗ. ܩܨܬ ܕܚܕ ܦܪܨܘܦܐ ܚܝܐ ܗܘܐ ܒܒܗ ܟܣܠܗ. ܐܗܐ ܐܢܫܐ ܐܝܬ ܗܘܐ ܠܗ ܚܕ ܒܒܐ ܐܝܕܗ ܪܓܕܐ ܗܘܐ، ܐܢܫܐ ܓܘܪܐ ܒܫܢ̈ܐ، ܟܠ ܡܢܕܝ ܕܒܩ ܗܘܐ ܒܐܝܕܗ ܢܦܠ ܗܘܐ ܡܢ ܐܝܕܗ. ܓܠܣ ܕܒܩ ܠܗ ܢܦܠ ܗܘܐ ܡܢ ܐܝܕܗ، ܡܐܢܐ ܕܒܩ ܠܗ ܢܦܠ ܗܘܐ ܡܢ ܐܝܕܗ. ܚܪܬܐ ܐܡܝܪܗ ܗܘ ܒܪܘܢܐ، ܐܡܝܪܗ ܝܕܥܬ ܡܘܕܝ، ܒܬ ܐܙܠܢ ܟܣ نجار، ܚܕ ܐܢܐ ܥܒܕ ܠܝ ܚܕ ܡܐܢܐ ܕܩܝܣܐ ܩܕ ܐܚܪܢܐ ܦܪܩܢ ܡܢ ܕܐܝܐ ܫܡܛܬܐ ܕܡܐܢܐ ܗܘܝܐ. ܚܫ ܠܗ ܟܣ نجار ܩܡ ܥܒܕ ܠܗ ܡܐܢܐ ܕܩܝܣܐ، ܩܡ ܝܗܒܠ ܠܗ ܩܐ ܒܒܗ، ܐܡܝܪܗ ܝܐ ܒܒܝ، ܐܘܐ ܡܐܢܐ ܕܩܝܣܐ ܐܚܪܢܐ ܐܢܬ ܐܟܠܬ ܓܘܗ. ܓܘܫܩ ܠܗ ܒܒܗ ܒܝܗ، ܐܡܝܪܗ ܒܪܘܢܝ، ܐܝܐ ܝܠܗ ܚܪܝܬܐ ܕܝܘܡܢ̈ܝ، ܚܪܝܬܐ ܒܬ ܐܬܘܢ ܐܟܠܢ ܓܘ ܡܐܢܐ ܕܩܝܣܐ. ܐܬܐ ܠܗ ܒܪܘܢܗ ܗܘ ܒܘܫ ܙܥܘܪܐ ܗܕܟܐ ܓܚܟܐ ܘܡܣܚܘܪܐ ܘܥܒܕܐ ܗܘܣܐ، ܘܐܡܝܪܗ ܩܐ ܒܒܗ، ܐܡܝܪܗ ܒܒܝ، ܐܘܦ ܐܢܬ ܐܝܓܗ ܕܓܪܘܣܬ ܒܚܝܠܐ ܕܐܠܗܐ، ܕܥܒܕܢܘܟ ܚܕ ܡܐܢܐ ܕܩܝܣܐ ܐܝܟ ܕܐܘܐ ܕܐܟܠܬ ܓܘܗ. ܡܢܕܝ ܕܙܪܥܬ ܠܗ ܐܚܘܢܝ، ܗܘ ܒܬ ܚܨܕܬ ܠܗ. ܐܘܦ ܙܐ ܐܚܘܢܘ̈ܬܝ، ܐܝܬ ܗܘܐ ܚܕ ܩܨܬ، ܐܡܪܐ ܐܝܬ ܗܘܐ ܚܕ ܐܢܫܐ، ܐܝܬ ܗܘܐ ܠܗ ܚܕ ܝܡܐ، ܘܒܟܬܗ ܗܡܫܐ ܟܐ ܙܠܡܐ ܗܘܐ ܠܕܗܝ ܝܡܐ. ܐܝܡܢ ܕܐܬܝ ܗܘܐ ܓܘܪܗ ܟܐ ܐܡܪܐ ܝܡܘܟ ܗܕܟܐ ܥܒܕ ܠܗ ܘܝܡܘܟ ܩܡ ܡܣܢܝܐ ܠܗ ܚܝܘܬܝ، ܘܝܡܘܟ ܥܝܢܝ ܩܡ ܦܠܛܐ ܠܗ ܓܘ ܒܝܬܐ، ܘܝܡܘܟ ܗܕܟܐ ܘܝܡܘܟ ܗܕܟܐ. ܘܟܠ ܝܘܡ ܒܟܬܗ ܩܪܝܐ ܗܘܐ ܓܘ ܢܬܝܬܐ ܕܓܘܪܗ، ܓܘܪܗ ܟܐ ܙܠܡ ܗܘܐ ܠܝܡܗ. ܚܪܬܐ ܩܡ ܓܪܓܫ ܠܗ ܝܡܗ ܠܕܪܓܐ ܩܕ ܪܦܝ ܗܘܐ ܠܗ ܩܡ ܬܪܥܐ. ܢܦܠ ܠܗ ܝܡܐ ܠܐܩܠܐ ܕܗܘ ܒܪܘܢܐ، ܐܡܝܪܗ: ܒܪܘܢܝ، ܐܢܐ ܚܠܦܘܟ. ܠܐ ܥܒܕ ܗܕܟܐ، ܕܦܪܩܬ ܡܢ ܟܪܒܐ ܕܐܠܗܐ ܕܝܠܗ ܒܐܬܝܐ ܘܕܝܘܢܐ. ܪܥܫ ܠܗ ܗܘ ܒܪܘܢܐ ܠܓܢܗ ܘܦܫܡ ܠܗ. ܐܚܘܢܘ̈ܬܝ، ܡܢܕܝ ܕܙܪܥܝܬܘܢ ܠܗ، ܗܘ ܒܬ ܚܨܕܝܬܘܢ. ܡܘܕܝ ܦܝܕܐ ܝܠܗ ܕܒܪܢܫܐ ܩܢܝ ܠܗ ܟܠܗ ܥܠܡܐ ܘܒܘܣܡܐ ܕܝܗ، ܐܝܢܐ ܚܣܝܪܗ ܝܠܗ ܓܢܗ؟ ܝܐ ܒܪܢܫܐ ܙܠܘܡܐ، ܡܚܒܢܐ ܕܙܘܙܐ، ܡܚܒܢܐ ܕܫܗܘܬܝܬܘܟ، ܐܝܟܐ ܝܢܐ ܗܘܫܘܟ؟ ܠܐ ܝܘܚ ܒܝܕܥܝܐ. ܐܟܐ ܐܝܟ ܕܙܪܥܬ، ܐܢܬ ܒܬ ܚܨܕܬ ܠܗ ܡܢ ܒܢܘܢܘܟ ܙܐ. ܐܚܘܢܘ̈ܬܝ، ܦܠܘܚܘܢ ܕܩܢܝܬܘܢ ܐܗܐ ܒܘܪܟܬܐ ܘܐܗܐ ܟܠܝܠܐ ܕܥܒܪܝܬܘܢ ܒܝܗ، ܒܘܪܟܬܐ ܐܚܪܝܬܐ ܕܥܒܕܬܐ ܕܪܙܝܘܬܐ، ܡܫܬܡܥܢܘܬܐ ܠܒܒܐ ܘܝܡܐ، ܡܝܩܪܬܐ ܕܒܒܐ ܘܝܡܐ، ܩܕ ܝܪܝܟܝ ܝܘܡܢܘܟ ܥܠ ܐܪܥܐ. ܒܘܪܟܬܐ ܐܚܪܝܬܐ ܕܩܢܬ ܠܗ ܡܢ ܡܪܝܐ ܐܠܗܐ، ܠܐܟܐ ܐܘܦ ܓܘ ܕܗܝ ܥܠܡܐ ܐܚܪܢܐ ܕܡܪܝܐ ܐܠܗܐ ܦܪܥ ܠܗ ܩܐܠܘܟ، ܦܠܛܝ ܝܡܘܟ ܘܒܒܘܟ ܡܢ ܕܐܗܐ ܥܠܡܐ ܚܕܝܐ، ܘܝܗܒܝ ܠܘܟ ܗܝ ܒܘܪܟܬܐ ܕܐܚܪܝܬܐ ܐܝܟ ܒܒܢ ܐܒܪܗܡ ܘܐܝܣܚܩ. ܠܐ ܐܝܟ ܒܒܢ ܝܥܩܘܒ، ܐܘܦ ܒܒܢ ܝܥܩܘܒ ܕܗܘܐ ܠܗ ܥܠܕܝܢܐ ܩܐ ܒܒܗ، ܐܟܠ ܠܗ ܬܠܡܬܐ ܕܡܪܝܐ ܐܠܗܐ ܕܙܠܡ ܠܗ ܠܒܒܗ ܘܩܡ ܥܠܕܝ ܠܗ. ܒܘܪܟܬܐ ܐܚܪܝܬܐ، ܩܪܝܬܘܢ ܓܘ ܩܨܬ ܕܡܠܟܐ ܫܠܝܡܘܢ، ܐܡܪܐ ܡܠܟܐ ܫܠܝܡܘܢ ܐܝܓܗ ܕܩܡ ܐܬܐ ܠܗ ܠܒܝܡܐ ܕܝܗ، ܠܟܘܪܣܝܐ ܕܝܗ، ܥܒܪܗ ܡܠܟܬܐ ܝܡܗ، ܒܪܟ ܠܗ ܘܣܓܕ ܠܗ ܩܡ ܝܡܗ، ܩܡ ܝܩܪܗ، ܣܒܒ ܝܡܐ ܕܡܠܟܐ ܝܠܗ. ܚܪܬܐ ܡܘ ܥܒܕ ܠܗ؟ ܐܡܝܪܗ: ܡܝܬܘܢ ܚܕ ܟܘܪܣܝܐ ܐܚܪܢܐ ܘܡܬܒܘܢ ܠܕܦܬܝ، ܡܬܒܘܢ ܠܕܦܢܝ ܕܝܬܒܐ ܝܡܝ، ܣܒܒ ܐܝܐ ܝܡܐ ܕܡܠܟܐ ܝܠܗ. ܐܗܐ ܝܠܗ ܡܝܩܪܬܐ ܕܒܒܐ ܘܝܡܐ. ܩܨܬ ܐܚܪܝܬܐ ܐܚܘܢܘ̈ܬܝ، ܒܘܬ president ܕܐܡܪܝܟܐ ܓܘܪܓ ܘܫܝܢܓܛܘܢ، ܐܡܪܐ ܐܝܓܗ ܕܩܡ ܐܬܐ ܠܗ ܥܠ ܐܡܪܝܟܐ، he become a president. ܐܡܪܐ ܒܬܪ ܕܩܡ ܝܩܪܝ ܠܗ ܘܟܠ ܡܢܕܝ، ܐܡܪܐ ܬܝܒ ܠܗ ܠܒܝܡܐ، ܐܡܝܪܗ: ܡܝܬܘܢ ܚܕ ܒܝܡܐ ܐܚܪܬܐ. ܐܢܝ ܥܓܒ ܠܗܘܢ، ܐܡܝܪܗ: ܒܝܡܐ ܐܚܪܬܐ ܩܡܘ؟ ܐܡܪܝܟܐ ܒܬ ܗܘܝ ܠܗ ܬܪܝ president. ܐܡܝܪܗ: no، ܡܝܬܘܢ ܚܕ ܒܝܡܐ ܐܚܪܬܐ، ܚܕ ܟܘܪܣܝܐ ܐܚܪܢܐ ܡܝܬܘܢ. ܩܡ ܡܝܬܝ ܠܗ ܚܕ ܟܘܪܣܝܐ ܐܚܪܢܐ، ܐܡܪܐ ܨܠܐ ܠܗ ܓܘܪܓ ܘܫܝܢܓܛܘܢ ܡܢ ܬܪܘܢܘܣ ܕܝܗܘܐ ܝܬܝܒܐ، ܡܢ ܕܗܘ ܟܘܪܣܝܐ ܕܝܗ، ܠܟܣ ܚܕ ܒܟܬܐ ܣܒܬܐ، ܩܡ ܓܪܫ ܠܗ ܡܢ ܦܠܓܐ ܕܐܢܫ̈ܐ ܘܩܡ ܡܣܩ ܠܗ. ܐܡܝܪܗ ܩܐ ܒܢܝ̈ ܐܡܪܝܟܐ، ܐܡܝܪܗ: ܐܗܐ ܝܠܗ ܝܡܐ ܕܡܠܟܐ، ܐܗܐ ܝܠܗ ܝܡܐ ܕpresident، ܐܗܐ ܝܠܗ ܝܡܐ ܕܩܡ ܦܠܛܐ ܠܘܟܘܢ ܓܘܪܓ ܘܫܝܢܓܛܘܢ، ܕܐܕܝܘܡ ܝܘܡܐ ܕܝܠܗ president ܕܐܡܪܝܟܐ. ܩܡ ܝܩܪܗ ܝܡܗ ܣܒܒ ܚܫܒ ܠܗ ܟܠ ܡܢܕܝ ܕܝܗܘܐ ܕܡܛܐ ܠܗ ܐܠܗ ܝܗܘܐ ܒܗܝܪܬܐ ܕܡܪܝܐ ܐܠܗܐ، ܘܝܡܗ ܐܝ ܕܝܠܗ ܗܘܝܬܐ ܚܕܪܘܢܗ ܘܬܘܓܒܪܬܗ. ܕܟܘܪ ܝܐ ܒܪܘܢܐ ܘܝܐ ܒܪܬܐ، ܟܟܚܐ ܕܝܡܘܟ ܬܡܢܝܐ ܝܪ̈ܚܐ، ܟܟܚܐ ܕܓܘܢܓܪܐ ܕܡܘܠܕܐ، ܒܚܫܒܢ ܚܝܐ ܝܬܘܢ ܘܝܕܥܝܬܘܢ ܡܘ ܝܠܗ ܛܥܡܐ. ܡܝܩܪ ܠܒܒܘܟ ܘܝܡܘܟ، ܐܚܘܢܝ، ܗܡܙܡܢ ܐܚܪܝܬܐ ܘܦܘܩܕܢܐ ܐܚܪܝܐ، ܘܪܥܘܫ ܡܢ ܒܛܝܠܘܬܘܟ ܘܚܫܟܐ ܕܝܘܟ، ܕܝܪܝܟܝ ܝܘܡܢܘܟ ܘܚܙܝܬ ܝܘܡܢ̈ܐ ܒܣܝܡ̈ܐ، ܠܐ ܐܚܟܝ ܠܐܟܐ ܐܘܦ ܓܘ ܡܠܟܘܬܐ. ܐܝܢܐ ܕܟܘܪ، ܠܐ ܐܢܫ̈ܐ ܙܠܘܡ̈ܐ، ܠܐ ܐܟܠܢ̈ܐ ܕܒܬܘܢ̈ܐ ܕܐܪ̈ܡܠܝܬܐ، ܠܐ ܐܢܝ ܕܫܩܠܝ ܙܘܙ̈ܐ ܕܐܒܗ̈ܐ ܘܗܩܘܬܐ ܠܐ ܝܗܒܝ ܠܗ، ܐܢܝ ܦܬܐ ܕܐܠܗܐ ܠܐ ܚܙܝ ܠܗ. ܡܪܢ ܥܡܘܟܘܢ، ܒܪܟ ܠܘܟܘܢ، ܢܛܪ ܠܘܟܘܢ، ܘܝܗܒܠ ܠܢ ܟܠܢ ܕܥܒܕܚ ܪܙܝܘܬܐ ܕܒܒܢ، ܗܘ ܕܝܠܗ ܓܘ ܫܡܝܐ، ܗܘ ܕܩܡ ܡܕܡܝ ܠܗ ܓܢܗ ܠܒܒܢ ܐܪܥܢܝܐ ܕܗܡܫܐ ܬܟܪܚ. ܣܒܒ ܗܘ ܕܠܐ ܝܩܪ ܒܒܐ ܐܪܥܢܝܐ، ܕܐܟܝ ܟܐ ܡܨܐ ܕܝܩܪ ܠܒܒܐ ܝܢ ܝܡܐ ܕܝܢܐ ܫܡܝܢܝ̈ܐ؟ ܒܒܢ ܫܡܝܢܝܐ ܝܠܗ ܐܠܗܐ، ܘܝܡܢ ܫܡܝܢܝܬܐ ܝܠܗ ܥܕܬܐ. ܡܪܢ ܗܘܐ ܥܡܘܟܘܢ، ܒܪܟ ܠܘܟܘܢ، ܢܛܪ ܠܘܟܘܢ، ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ.